ତୋର କଥାରେ କୁହନ୍ତି ନା। ହଁ। ତାର ଆଗାଡ଼େ ଦେଖିଲେ ଯେନ୍ତା, ଆରି ପଛାଡ଼େ ଦେଖିଲେ ସେନ୍ତା, ଆଲେଗରେ ଲେଗା, ଘାଟିକେ ଜଲଦି ବଗା। କେନା କେ ନାକଡ଼େ ନାକଡ଼େ ଘେନା। ହେଇ! ଏଇ, ଘାଟି ଚଗାଉ, ତୋର ମାଇଜି କି ବେ ସେଟା? ତୋର ମାଇଜି କି? ଆବେ ବୁଢ଼ା, ଏ ଧର, ତୁ ଟିକେ ସାଇଲେଣ୍ଟ ଥା ବେ। ଯାହା ହିସାବ କିତାବ କରିବି, ତ ବୁଢ଼ୀ ହିଁ ସହିତ। ହଇଲା ବୁଢ଼ୀ। ହଁ। ଏଇ ରାସ୍ତା ଦେଇ ଗୋଟାଏ ଝିଅଟା ଧାଇଁ ଧାଇଁ ଆସିଲା। ମୋ ନିଜ ଆଖିରେ ଦେଖିଛି। ସେଇ ଝିଅଟା ଗଲା କୁଆଡ଼େ? ମତେ ଭଲରେ ଭଲରେ କହିଦେବେ ବୁଢ଼ୀ। ଝିଅ? ବୁଢ଼ୀ। ଟାମନକୁ। ଦେଖିନି ଆଲେ, ତୋକେ ତ ଝିଅ ଫୋନ କରିଦେଲା, କହିଦେଲେ ନ ହେତା ବେ। ମୁଇଁ କହିଲାଟା ବୁଝିଲେ ତ ସେ ବଡ଼ ପେଟା। ମୁଇଁ ବୁଝାଇ କରି କହିଦେବି। ଏବେ କହ। ଆଛେ ବାବୁ, ଝିଅ ଫୋନ ବୋଲେ ଆଛେ ଯେ, ଆମର ଟକିରେ ପାଠ ପଢ଼ବା ଲଗେ ନେଲା ଆଛେ ରେ ଝିଅ। ନାଇଁ ଲା ବୁଢ଼ୀ। ମୁଁ ତତେ ଝିଅ ଫୋନ କଥା କହୁନି ବେ। ଓହୋ, ଏୟାରଟେଲ କି? ଏୟାରଟେଲ ବି ସେ ଅଛି। ନାଇଁ ବେ। ବୁଢ଼ୀ, ମୋ କଥାକୁ ନ ବୁଝି ବହୁତ କିଛି କହି ଗଲୁଣି ବେ। ଅବେ ବୁଢ଼ା, ଏଥର ତୋ ପାଳି ବେ। ମୋକେ ଆରି ପଚାରୁଛୁ? ଅବେ ତତେ ପଚାରୁଛେ, ଏଇ ରାସ୍ତା ଦେଇ ଗୋଟାଏ ସ୍ତ୍ରୀ ଲୋକଟା ଧାଇଁ ଧାଇଁ ଆସିଲା, ଆଉ ତମ ଘର ଭିତରେ ପଶିବାର ମୋ ନିଜ ଆଖିରେ ଦେଖିଛି। ସେଇ ସ୍ତ୍ରୀ ଲୋକଟା ଗଲା କୁଆଡ଼େ? ମତେ ଭଲରେ ଭଲରେ କହିଦେ, ନହେଲେ ଦେଖୁଛୁ, ଏ ଚାବୁକ ସାଙ୍ଗେ ମାରି ମାରି ତୋ ପେଣ୍ଟ ଉତାରି ଦେବି ବେ। ଅବେ କହ ବେ। ସନମତି। ଖାଇଟା। ଆମେ ଆକେ ତିନ ପଲିଆ ପଲିଆ ଗୁଣ୍ଡା ବଲ ଡରଲୁନି। ଖାଇଟା ତ? କଣ୍ଟ୍ରାକ୍ଟ। କଣ୍ଟ୍ରାକ୍ଟ? ମିସ୍ତ୍ରୀ ଖୋଜବା କାଇଲା ଅଛି। ମୁଇଁ କହିବି ରେ। ଅବେ କହ ବେ। କାଇଟା ଖୋଜବା କାଇଲୁସ୍ କି? ଗୋଟାଏ ସ୍ତ୍ରୀ ଲୋକ ବେ। ହଁ, ମୁଇଁ ଆକା ମିସ୍ତ୍ରୀ ଲୋକ। ବେ, ମୁଁ ଏଠି ମିସ୍ତ୍ରୀ ଖୋଜିବାକୁ ଆସିନି ବେ। ଓଏ ରେ, ମୁଇଁ ଆକା ମିସ୍ତ୍ରୀ। ଥାପିରୁ ସାମାନ ଆଦରେ ପଙ୍ଗାମ ନେଇ ଛାଡ଼ଲି, ଆଜ ପରଦିନକେ ଡାକଲେ ଆଇବି। ନାଇଁ ବେ, ମୁଁ ତତେ ମିସ୍ତ୍ରୀ କଥା କହୁନି ବେ। ସେଟା ଆକା କହିଲିନି ରେ, ଗାଡରୁ ତୋର କାନରେ କୁକୁର ମୁତିଛି କି? ହାରାମଜାଦା ବୁଢ଼ା। ମାରୁ ମାରୁ ଜୀବନରୁ ମାରି ଫିନିଶ କରିଦେବେ। ସତ କହିବୁ ନା ନାହିଁ ବେ? ରେ, ୟେଲୋ ପ୍ୟାଣ୍ଟ ପିନ୍ଧବି ତା। ନାଇଁ ଲାଗେ ଚେଡି। ଖଣ୍ଡ ଉପରକେ ମାରଲେ ନାଇଁ ତାକବେ, ଚେଡି ଖୁସଲାଇ କରି ମାରସି ଅଛି। ଅବେ ବୁଢ଼ା। ହଇଲ ବୁଢ଼ୀ। ହଁ। ମୁଁ କିଏ ଜାଣିଛୁ? ତୁଇ ଖନାଇ। ମୁଁ ହଉଛି ଗୋଟାଏ ଗୁଣ୍ଡା। ବାବା, ତୁଇ ଗୁଣ୍ଡା? ଏ, ହଁ। କଥାରେ ନ ହେଲେ ହାତରେ ଧରେ ମୁଁ ଖାଇଟା। ଖଣ୍ଡା। ଏ ବୁଢ଼ୀ, ତତେ କେଞ୍ଚି ଦେବି ବେ। ଖାଇଟା। ତତେ କେଞ୍ଚି ଦେବି ବେ। ମକେ ଗେଞ୍ଜିବୁ? ହବେ ତତେ। ତୁଇ କେତେ ଲୋକକେ ଗେଞ୍ଜି କରି ଆଇଲି ଆଚିସ୍ ରେ? ହାଁ? 63। 63? ୟେସ୍। ଯା, ତୋରେ ଯାକେ ଗେଞ୍ଜ। ହଟ୍, ଅଲକ୍ଷଣୀ ବୁଢ଼ୀ। ଅବେ ବୁଢ଼ା, ଏଇଟା କଣ ତୁ ଜାଣିଛୁ? ରେ, ମକେ ଡାକଲାନି, ମକେ। ଏ ବୁଢ଼ା। ଓଇ। ଏଇଟା କଣ ତୁ ଜାଣିଛୁ? ସେଟା। ହବେ ଏଇଟା। କୁକୁଡ଼ା କାଟବାଟା ତ ସାନଟା ରହିସି। ଏଟା ଗାଇ କାଟବାଟା। ନାଇଁ, ନାଇଁ। ଏଇଟା ହଉଛି ପୂଜାରୀ ବେ। ପୂଜାରୀ? ହବେ, ଯଦି ସେଇ ଝିଅକୁ ଦେଖିକି ତମେ ମାନେ ମତେ ମିଛ କହୁଥିବ, ତାହେଲେ କଣ ହବ ଜାଣିଛ? ଖାଇଟା ଇସି? ଏଇଟା। ଖାଇଟା? ଏଇଟା। ଖାଇଟା? ଡାଇରେକ୍ଟ। ହଁ? ୟା! ହେ, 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 ହେ। ତୋତେ ସେଣ୍ଟରରେ ପୁରେଇ ଦେବେ। ତୋତେ ସେଣ୍ଟରରେ ପୁରେଇ ଦେବି ବେ। ଆରେ କବେ। ହଇ ବେ ବୁଢ଼ୀ। ହଁ। ଏଥର ତତେ ଶେଷ ଥର ପାଇଁ ପଚାରୁଛି ବେ। ଏଇ ରାସ୍ତା ଦେଇ ଗୋଟାଏ ମାଇକିନାଟା। ଖାଇକିନା? ମାଇକିନା ବେ। ହଁ। ଧାଇ ଧାଇ ଆସିଲା ବେ। ସେଇ ମାଇକିନାଟା ଗଲା କୁଆଡ଼େ? ମତେ ଭଲରେ ଭଲରେ କହିଦେବେ ବୁଢ଼ୀ। ନହେଲେ ଖଣ୍ଡ ସଙ୍ଗେ ମାରି ତୁମ ଦିଟାର ମୁଣ୍ଡ କଟି ଅଲଗା କରିଦେବେ। ହଁ, ସେଟା ବୋଲେ ଦେଖିଲି ଅଛି ରେ। ଏବେ କୋଉଠି ଅଛି ବେ? ଆମର ଘରେ। ଆବେ ତାକୁ ଶୀଘ୍ର ଦେଖେଇ ଦେ। ହଁ, ଦେଖାଇବି ବାବୁ, ଦେଖାଇବି ରେ। ଦେଖାଇ ବୋଲଲା ମେସମସା ଢାଲା ମୁଣ୍ଡା। ଦେଖାଇବି କାଇକି? କେନ୍ତା ନାକରା ଦେଖାଇ ବୁଲଲାନି ର। ଏ ପିଲା, ଇବାଡ଼େ ଶୁନ। ହଁ। ଏଟା ମୋର ଅଣ୍ଡ୍ରା କିଡ଼ା କି ନାଇଁ? ଏଟା ମୋର ଅଣ୍ଡ୍ରା ଖିଡ଼ା ରେ। ମୁଇଁ ଗୋଟେ ସେ ମାଇ କିଡ଼ା ଅଛି। ମୋ ସହିତ ତୁମମାନଙ୍କୁ ମଜାକ କରିବାକୁ ଭଲ ଲାଗୁଛି ବେ? ବହୁତ ମଜାକ କଲଣି ବେ। ହେଲେ ନୁହଁ, ତୁ ବୁଢ଼ୀଟା ଯେମିତି କଥାରେ କହିଲେ ତୁ ମାନିବୁନି ବେ। ଦେଖିବୁ, ଦେଖିବୁ, ମୁଁ କଣ କରିବି। ଏଇ ଦେଖ। କହିଦେବି ପିଲା, ଏ ବାବୁ, କହିଦେବି ରେ, କହିଦେବି। ଏ ବୁଢ଼ୀ, ଏ। ହଁ। ସତ କହିବୁ? କହିବି। ନାଇଁ ଶଳା ଗୁଲଟିର ମୁଣ୍ଡ କରି ଦିଟା ଅଲଗା କରିଦେବି। ଆବେ କହ ବେ। କହିଦେ ବାବୁ, କହିଦେବି। କହିସି ପୁନ ରେ ଛାଡ଼ା, ମୋକେ ଏକ ଲାଖ ଦୁଇ ଲଖ ବିଡ଼ ରେ ଭାଇ, ତାର ଲଗ୍ ଗଟ ଲଗ୍ ଗାଲେ କାଏ ହେଲା? ଏଇ, ସତ କହିବୁ? କହିବି। ନା ମାଡ଼ ଖାଇ ମରିବୁ ବେ? ନାଇଁ। କହିବୁ ତବେ? କହିବି ବାବୁ। ଅବେ। ହଁ, କହିବି। ମୁଇଁ ମରବି ତା କହ ତୁନ ତୁଇ। ନାଇଁ, କହିଲି କାହିଁକି? ହେଲେ ପିଲା, ତୋର ହାତେ ଧରଲାଟା ଅଲପ ତଲେ ସଙ୍ଗା ରେ। ଏଇଟା ଯଦି ତଳେ ରଖିବି, ତାହେଲେ ସବୁ ସତ କଥା କହିବୁ ତମେ। ହଁ ବାବୁ, ସବୁ ସତ କଥା। ଠିକ ଅଛି ବେ। ହଁ। ତୋରଟା ମୁଇଁ ସଙ୍ଗା ରେ ଢାଲା ମୁଣ୍ଡା, ମୋକେ ଟେକାଇ ଆକାର ରହିସି। ତାର ସଙ୍ଗା ଆଇଲୁ ଅଛୁସ୍, ନହେଲେ ତୋକେ ଦୁଇ ଚାପଡ଼ ଝିକାଇତି। ହଇ ରେ ବାବୁ, କହିଦେ। କେନକେ ଆସି ରେ, ସେଟାକେ ଛାଡ଼େ ନାଇଁ ରେ ବାବୁ, ପଲାଇସି ପରା। ଏଥର କହ। ହଁ, କହିଲିନି ପିଲା, କହିଲିନି। ହଇ ରେ ବାବୁ, ଆମର୍ ଘରେ ନାଇଁ କି କୋନ୍ କିଡ଼ା ଆସେ ନାଇଁ ରେ, କୋନ୍ ମାକଡ଼ା ଆସେ ନାଇଁ, କୋନ୍ କୁତରି ନାଇଁ, କୋନ୍ କୁକୁର ନାଇଁ। ଯଦି ଆସିଦେଲେ ପିଲା, ହଁ। ଯଦି ଆସିଦେଲେ ନାଇଁ କି, ତୋର ଯୋଡ଼ା ଆଙ୍କି ଫୁଟି ଯାଅ ରେ ମୋ। ଏ ବୁଢ଼ୀ, ଏ ବୁଢ଼ୀ, କାଖି ଫୁଟଉଛୁ ବେ? ଏଇ ଦେଖୁଛୁ, ଏ ପୁଚଲିର ମୁନିଆ ସାଙ୍ଗେ ତମ ଦିଟାର ଚାରିଟା ଆଖି ଫୁଟେଇ ଦେବି ବେ। ଆବେ କହିବୁ ନା ନାଇଁ? କବେ? କହିଦେବି ବାବୁ, କହିଦେବି ରେ। ହଇରେ। ଆବେ କହ ବେ ବୁଢ଼ୀ। କହିଲିନି ରେ। ତୋର ଫୋନ ନମ୍ବର ଦେଇରା ରେ, ସେ ଟୋକି ଆଇଲେ ନାଇଁ କି, ମୁଇଁ ମିସ୍ କଲ୍ ମାରିବି। ଏରେ ଝାକଡ଼ି, ତାକେ ଆର୍ ନମ୍ବର ମାଗବାକ୍ ଗଲା ଅଛେ। 12ଟା ରାତି ଫୋନ କରଲେ ଘଣ୍ଟେ ରାତି ତାକର ଘରେ ଖେଟାଇସି ଦେଖ। ଏବେ ବୁଢ଼ା, ଏ, ତୋ ବୁଢ଼ୀଟା ମୋ ଫୋନ ନମ୍ବର ମାଗୁଛି ବେ। ତୁ ଟିକେ ସାଇଲେଣ୍ଟ ଥା ବେ। ଆବେ ତାକୁ ଟିକେ ସମ୍ଭାଳେ ବେ। ଚିମରା ଉପନ ରେ ନୋର ଭକୁଆ। ଆବେ ତାକୁ ନୁହେଁ, ତତେ କହୁଛି। ମକୁ? ହବେ, ତକୁ କହୁଛି। 2 ଲକ୍ଷ ପୁନ ରେ। ହଇଲ ବୁଢ଼ୀ। 2 ଲକ୍ଷ। ହଁ। ତତେ ତାହେଲେ ମୋ ଫୋନ ନମ୍ବର ଦରକାର କିର? ନମ୍ବର ଦେବୁ? ୟେସ୍। ଆରେ ରୋ ପିଲା ଲୋ, ଫୋନ କାଢ଼ବି, ରୋ ରେ। ରୋ ବାପା। ହଲୋ ବୁଢ଼ୀ। ହଁ। ମୋ ନମ୍ବରଟା ହେଲା 7077। 7077। 2469। 2469। 13। 13। ୟେସ୍। ୟେସ୍। ଆଉ ମଜା କଲ ବେ। ୟା ନମ୍ବର ଚିପି ଦେଲି ରେ। ଠିକ ଅଛି ବେ। ଅବେ ବୁଢ଼ା ଏ, ତୋ ବୁଢ଼ୀକୁ ତ ମୋ ଫୋନ ନମ୍ବର ଦେଇ ଦେଇଛି ବେ। ସେଇ ଝିଅକୁ ଦେଖିଲା ମାତ୍ରେ ମତେ କରବୁ। ଅବେ, ମତେ କଣ କରିବ ବେ? ତୋକେ ତ କରବୁ। ଅବେ, ମତେ କଣ କରିବ ବେ? ଫୋନ କରବୁ, ଫୋନ। ଠିକ ଅଛି ବେ। ଏ, ମିସ୍ କଲ୍ ମାରଲି ଅଛି, ମିସ୍ କଲ୍ ମାରଲି ଅଛି, ଶୁନ, ଶୁନ ରେ। ଆଜ୍ଞା, ତୋର ଥାନେ ଲାଗିଛି ଆଜ୍ଞା। ହଁ, ତୋର ଥାନେ ଆଜ୍ଞା। ଠିକ ଅଛି ବେ। ମୁଁ ତମ ଦି ଜଣ ବୁଢ଼ା ବୁଢ଼ୀକୁ ବିଶ୍ୱାସ କରି ମୋ ଫୋନ ନମ୍ବର ଦେଇକି ଯାଉଛି। ସେଇ ଝିଅକୁ ଦେଖିଲା ମାତ୍ରେ ମତେ ଫୋନ କରିବୁ। ଫୋନ କରି ଜଣେଇବ ହେଲା। ଆଲେ ବାବୁ। ଏ ବୁଢ଼ୀ। ଓଏ। ଆସୁଛି ବେ। ଯା ବାବୁ। ଆସୁଛି ବେ ବୁଢ଼ା। ଆସୁଛି। ଯା ବାବୁ ଏତେ। ଟାଟା ମାରଲାନି ରେ ନର ବକୁଆ, ଟାଟା ମାରଲାନି, ବିଶାଲ କରି ଦେଖଲାନି ଆଜି। ଯା ବାବୁ ଯା। ବାଟ ବୁଲକ ଭାଇ ବଲି କରି ବାଟ ଦେଖାଇ ଦେଖାଇ ରହିଲା ରେ। ଆର୍ କେତି ହେଲେ ଛାଡ଼ ରେ, ମୁଇଁ ଫୋନ କରି କହିଦେବି। ଛାଡ଼ ରେ, ଛାଡ଼ ରେ, କାଇ? ଖାଇ ଟମଡି ପକାଇଲାନି। ମାଙ୍ଗୋ ଦୁନିଆ କାଇଟା ନ ଖାଏ ରେ ଛାଡ଼। କାଇଟା ନ ଧରେ କାଇ ଛାଡ଼। ଛାଡ଼ ରେ ପିଲାମାନେ, ଛାଡ଼ ରେ। ଏତେ ଫୋନ ବେଟି ନେଲେ। ହଁ, ଫୋନ କେ ନେଲେ ନି ଆସି ନା ହେଲେ ମୋର ମୁନୁଷ କେ ଛାଡ଼ି ଦିଆ ରେ। ମୋର ମୁନୁଷ କେ ଛାଡ଼ି ଦିଆ, ମୁଇଁ କହିଦେବି ପିଲା। କେନ୍ତା ହେଲାନି କହିଦେବି ରେ। କହିଦେବି। ସମାରୁ! ଓଇ! ଓଇ! ବଲସି, ତୋର ହାତେ ଧରଲାଟା କାଏଁଟା ରେ? ଏଟା? ହଁ। ଏଇ ଗୁଣ୍ଡା କାଇ ବଲଲା ଏଟାକେ? କାଇ ବଲଲା? ପୂଜାରୀ। ପୂଜାରୀ? ହଁ। ଏଟା କାଇ ପୂଜାରୀ ସମାରୁ? ଆମଗୁଡ଼ିଆ ବଡ଼ ପୂଜାରୀ। ଆମଗୁଡ଼ିଆ ବଡ଼ ପୂଜାରୀ? ହଁ। ହେଲେ ଏ ପୂଜାରୀକେ ତୁଇ କାଇଟା କରବୁସ୍ ବେ? କାଇଟା କରବାଟା ନାଇଁ, ଟୋକିର ଫୋନ ମୋକେ କାଇ ପାଇଁ ଧରାଇଲୁସ୍, ଝିକଲେ ନେଲାଇ ଖା। ନେଲାଇ? ହଁ। ଏ ବାପା, ମୋକେ ମୁନା ଆଛେ କି ସମାରୁ? ତୋକେ ଦୁଇଟା ମୁନା ରେଲା ବୋଲି କରି ସିନା ଦର ବୋଲି ଖୋଇରେ ନେଲାଇ। ନେଲାଇ। ଖାଇଡାବୁ ସଙ୍ଗେନ ଦେବୁସ୍ ବେ ରେ ସମାରୁ, ଆଜି ମୋର୍ ଟୋକି ନାଇଁ କି ମୋର୍ ମୁଣ୍ଡକେ ଖାଇସି ବେ ରେ, ମୋର୍ ମୁଣ୍ଡକେ ଖାଇସି ବେ। ର ସନମତି, ଆଇ 15,000 ଟଙ୍କାର ଫୋନ ନେଲେ କା ହେଲା? ହଁ। 1.5 ଲକ୍ଷ ଟଙ୍କାର ସାମାନ ଛାଡ଼ି କରି ଗଲା ଅଛତ୍। 1.5 ଲକ୍ଷ? ଏଟା ସେକେଣ୍ଡ ହ୍ୟାଣ୍ଡ ଘେନଲେ ଲକ୍ଷେ 5,000 ଲାଗା ପୁନି। ଲକ୍ଷେ 5,000? ହଁ। ଏନ୍ତାଲେ ବିକବୁସ୍ ବେ? କନ୍ତେ ବିକବି? ହଁ। ଶିଖବି। ହଁ, ସମାରୁ, ତୁଇ ଶିଖ। ହଁ। ତୁଇ ଶିଖଲେ ନାଇଁ କି ମୁଇଁ ରେକର୍ଡିଂ କରବି, ଆଲେ। ତୋର ଏକ ଜାର ରେକର୍ଡିଂ କର। ବିଲେଇ ନହେଲେ ଏଟା ଏକଲା ଶିଖବାଟା। ଦୁଇ ଲୋକ ରେଲେ ଏକ ଶିଖବାର ରହିସି। ଦେଖିନି ହେଲେ ତୋକେ ଲାଜ ନାଇଁ? ଗୋଟେ ପୂଜାରୀକେ ଦୁଇ ଲୋକ କେନ୍ତା କରି ଶିଖବୁ? ତୁଇ ଆବକା ଠିଆ ଉଠି ରଖିନା, ମୁଇଁ ତ କିନ୍ଦରି, କିନ୍ଦରି, କିନ୍ଦରି ଶିଖବି। କାଇ ଶୋଇଲି ଆଛି, ତ ଠିଆ ତ ଉଠଲି ଆଛି। ଲଗେ ଆଓ। ଲଗେ ଆଇବି? ହଁ। ନାଇଁ ବାପା, ନାଇଁ, ଡର ଲାଗଲାନି, ମୁଇଁ ନ ଆସି। ଦେଖିଲୁ କେନ୍ତା ଦିଶଲାନି? ଚିନ୍ତା କର ନାଇଁ, ମୁଇଁ ଆଇବି। ତୁଇ ଆଇବୁ? ହଁ। ହଁ। ଅଲପ ଥେ ଚେଡି ଅଲପ ଟାଇଟ୍ କରବି ତା। ଚେଡି ଟାଇଟ୍ କରସୁ ବେ? ବିଲେଟ ଲୁଜ୍ ହେଇଥିଲା ରେ ବିଲେଇ। ହଁ। ଉକ୍ ପକାଇବାର ନାଇଁ, ଖୁସଲି ଲାଗି ରହିସି। ଗୋଟି ପକାଇବାର। ହଁ, ବଡ଼େଟା ଗୋଟି ଗୋଟି ପକାଇ ଦେ। ହଁ। ସମାରୁ। ହଁ। ଫଟକାର ନହେଲେ ଚେଡିକି ଖୁସଲା ଲାଗି ରଲାଇ। ହଁ, ହଁ, ହଁ। ରେଡି କାଏ? ରେଡି? ହଁ। ଖାଇଟା ପାଇଁ ରେଡି ହେବି ତାରି। ହାତ ଟେକ୍। ହାତ ଟେକିବି? ହଁ। ଖାଇଟା ପାଇଁ? କେନ୍ତା କରି ଶିଖବି? ହଁ, ଟେକଲିନି, ହଁ? ତୋକେ କାଇ ଡାବୁ ଲାଗସି ବେ କି? ହଁ। ଉପରକେ ଟେକ୍। ଦୁଇଟା ହାତ ଟଚ୍ କର ରେ ବିଲେଇ। ଏନ୍ତି? ହଁ। ହଁ। ଆଖି ଲିମି ଦେସ ବାପା। ଖାଇଟା ପାଇଁ ସମାରୁ? ମୁଇଁ ଶିଖବା ପାଇଁ। ତୁ ଶିଖବା ପାଇଁ? ହଁ। ଆଲେ ଲିମିଲି। ରେଡି? ରେଡି। ଅଲପ ଥେ। ଖାଇଟା? ହେଲା? ହେଲା ବୋଲଲି କେ? ଆଖି ଲିମଲୁ ଅଛୁସ୍ କାଏ? ଲିମଲି ଅଛି। ଦେଖ ରେ ମାପ୍ରୁ। ଖାଇଟା? ମୁଇଁ ତୋକେ ଦେଖ ବୋଲଲି କି ରେ, ଅଣ୍ଡରା ଚଣ୍ଡୀ। ଖା କହିଲୁସ୍ ତ? ମାପ୍ରୁକେ ଦେଖାଇଲିନି ମୁଇଁ। ହଁ, ଦେଖିନି ଆଲେ ତୁଇ ହିଂସା ମୋର ଖାନ ଲଗେ ଆସି କରି ଦେଖ ରେ, ମାପ୍ରୁ ବୋଲେ କେ ରେ ସିସିତି। ଏ ବାଟେ ଆଓ। ଆଚ୍ଛା ତା। କନ୍ତି ଷ୍ଟାର୍ଟିଂ କରଲାର ନାଇଁ। ଆଲୁ ରୁଆଇଲିନି। ଫଟା ଫଟା ରେ ବିଲେଇ। ମୁଇଁ ଘରେ ଶିଖଲେ ତ ରୋଡେ ଭାରବି। ଆରେ ଆଗା ଶିଖ, କୋନ ରୋଡେ ନ ଶିଖ। ହାତ ଟେକ୍। ଆଲେ। ଆଖି ଲିମ୍। ଆରେ ଲିମ୍ବି ତ? ହଁ। ଆଲେ। ହେଲା? ହେଲା। ରେଡି? ରେଡି। କେନ୍ତା କରସି ବେ? ହେତେ ଜୁହାର କରିଦେଲୁ। ମରିଗଲି ବାପା। କିରା ଟାଣଲା ଆଜିକେ ରେଣ୍ଡି ମାରବାଟା ମାରସି। ତୁଇ ମାଇଟା କି ଅଣ୍ଡରାଟା ରେ? କାଇଟା? ତୁଇ ମାଇଟା କି ଅଣ୍ଡରାଟା? ମୁଇଁ ଅଣ୍ଡରାଟା ନାଇଁ ରେ, ମାଇଟା, ମାଇଟା। ଖେଟା ଖେଟି କରଲେନି ଆର୍ ସମାନ ଡ୍ର, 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 ମୋଟରସାଇକେଲ ପର ଚଲାଇଲା ପର ଛାଡ଼ସି ଅଛି। କେନ୍ତା ନ ଛାଡ଼ି ରେ ସମାରୁ, କେନ୍ତା ନ ଛାଡ଼ି? ତୋକେ ଲାଜ ନାଇଁ ଦେଖିନି ଆଲେ ହାତେ ଡେଙ୍ଗର ପୂଜାରୀକେ ଲଗେ ଆନତେ ରେଲେ କୋନ ମାଇଜି ସମ୍ଭାଲସି, ଆ? କୋନ ମାଇଜି ସମ୍ଭାଲସି? ଏଟା ଘର ଭିତରେ ବଲିସି ନା ହେଲା। ଆଇ ରୋଡେ ଆଲେ ତୋକେ ଗାଁ ଯାକର ମାଇଜି ମନ ଉପରେ ଥୁକତାଇ। ତୁକଲେ ତୁକତାଇ, ତୁକଲେ ତୁକତାଇ ରେ। ଏ ବେଟା ରେ ବିଲେଇ। ଆଚ୍ଛା ତ। ନହେଲେ ଖେଟା ଖେଟି କରିଲି ଆର୍ ତ କଲିଆ କାନ୍ଦଲା ପର କାନ୍ଦଲି। ଫଟା ଫଟା ବିକି ଶିଖବାର ଅଛି, ମୁଇଁ ରୋଡେ ଭାରବାର ଅଛି। ଟେକ୍। ନହେଲେ ନାଇଁ, ନାଇଁ, ନାଇଁ ରେ। ଏ ଖାଇଟା ନ ଦେଖି ମରଲେ ମରିଯିବି ସିନା, ଖାଇଟା ନ ଦେଖି। ମୁଇଁ ଠକିରି ବି ନ ଦେଖି। ସରଲା ବେ ରେ, ସରଲା ବେ, ସରଲା ବେ। ଦେଖି ଦେଖ, ଗୁଣ୍ଡା ଯଦି ତୋକେ ଚିଙ୍ଗଲାଇ ଦେଇ ରେ ତାକ, ଦୁଇ ବିତା କେତକି ଆକ ଥେବ ତାକ ବେ। କାଇଟା ଦୁଇ ବିତା ସେତକି ଆକ? ହଁ, ଇ ପଛ ବାଟରେ ବାଟା, ପଛ ବାଟରଟା ଏଟା। ପଛ ବାଟରଟା? ମଜାରଟା ତ ଭର୍ତ୍ତି ଗୋଟେ ବିତା ହେଲା ରେ ବାବୁ। ଭର୍ତ୍ତି ଗୋଡ଼ ବିତା? ହଁ, ଇତି ଥେବବାଟା। ହଁ। ଆର୍ ଇଏ ଧରବା ହ୍ୟାଣ୍ଡେଲ ତ ଜାନୁସ୍, ତିନ୍ ପଲିଆ ରହିସି, ଆର୍ କିଛି କାମ ନାଇଁ। ହଁ। ଶିଖଲି କି ନାଇଁ? ଶିଖଲୁସ୍? ଏବେ ଆମଗୁଡ଼ା ଆଗତୁ ଆରମ୍ଭ କରବି ତା। ଖାଇଟା? ଆମଗୁଡ଼ା ଭାରବି ଦୁଇ ଲୋକକେ ମାରବି, ମାଥଲି ଗାଲି ବଲେ ଗୋଟେ ଛଅ ଲୋକ ପାରାକେ ମାରବି, ଗୋବିନ୍ଦପାଲି ଟାଉନ ଭିତରେ ଗାଲ ତ ସରତେକ ଶେଷ କରବି। ଖାଇଟା ପାଇଁ? ଟୋକିର ବିବା ପାଇଁ। ତୋକେ ଲାଜ ନାଇଁ ଦେଖିନେ, ଟୋକିର ବିବା ପାଇଁ ଲୋକମନକେ ମାରି ବୁଲବୁସ୍ ବେ? ତୁଇ କାଇ ଜାନୁସ୍ କି ଏଟା କିନ୍ଦରାଇ ଦେଲି ବଲେ ଦେଖଲା ଲୋକକେ 3000 କେ, 7000 କେ, 20,000 ଦେଲେ ଟୋକିର ବିବା ହେଇସି କି ନାଇଁ? ହଁ, ବିବା କରବାର ତ କରବୁ ସମାର ମନା ନାଇଁ। ହଁ। ଟୋକିକେ ତ ଆମେ ମେଣ୍ଡି କୁଡ଼ିଆ ଲୋକ ଡାପଲୁ ଅଛୁ କି ନାଇଁ? ମରି ମିଶା ଯାଇ ରହିସି ରେ, ସେଟା ସଙ୍ଗା।